ମାରିଛି କାଁ? ଦା, ଏନ୍ତି ନି ହୁଏ। ହଁ, କାଇଁ ଆଇଥିଲୁ? ଦା, କାଣା କି ପୁଆଲ ନେବାର ଥିଲା ଗୁଟା ଦୁ, ଆମର ସେ ପହ୍ଲା ରୁଉଛୁ ତ। ହାଁ? ପୁଆଲ ନେବୁ? ନାଇଁ, ନାଇଁ, ନାଇଁ ପାରେ, ନାଇଁ ପାରେ। ହେ ନା କାଇଁ ତୁଇ ଧରି ପାରୁ? କାଁ ନା କାଇଁ ଧରୁଛୁ? ନାଇଁ, ପୁଆଲ ନାଇଁ, ପୁଆଲ ନାଇଁ। ପୁଆଲ କେଜି କେତେ ଲାଗି ଜାନଛୁ? କେତେ? କେତେ ଲାଗି ଜାନଛୁ? ହଁ। ହେଥିରୁ ପରବ ଛତି ହଉଛେ, ଛତି କେଜି 600 ବୋଲେ ପୁଆଲ କେଜି କେତେ ହେଇଥିବା ଭାବ। ପୁଆଲ ଏହେଦେ ମାର୍କେଟରେ ଚାଲିଛେ କେଜି 300 ଟଙ୍କା। ଏ କିଛି ଚିନ୍ତା କରବା ନାଇଁ, ବୋଲ। ହଁ, ଦା। ତମେ ଥିଲେ ମୁଇଁ ଚିନ୍ତା ନାଇଁ କରେ। ଦାଦା ଅଛେ ତ କି 600, 700 କିଛି ଚିନ୍ତା ନାଇଁ। ହଁ, ଦା। କେଜି 300 ଯେହେତୁ ଲାଗିଛେ ପୁଆଲ। ହଁ, ହଁ। ଉଧାର, ଉଧାର। ଦା, ଉଧାର। ଉଧାର ନା କାଇଁ ଧରୁଛୁ ବା? ଘରଟା ବୋଲିକି ଦେଇଦେମି। ହେନ୍ତା ଚିନ୍ତା ନାଇଁ କରବୁ ଯେ, ଶୁନ୍ ଇଆଡ଼େ କହୁଛେଁ। ଏ ତୋତେ ଅଧା କେଜି କେ 200। ଆର୍ କେତେ ଶସ୍ତା ଦେମି କହ? ଅଧା କେଜି 200ରେ ଲଗେଇଦେମି। ଦା, ଅଲଗା ଦିନ ଆଇଲେ ନେମି ଦା, ଥାଉ। ହାଁ? ଅଲଗା ଦିନ ଆଇଲେ ନେମି। ଅଲଗା ଦିନ? ହଁ ଦା। ବୋଲେ ପଇସାଟା ଦେଇଦେ ଆର୍ ଯିବୁ।